ກ້ເຂົ້າມາແລ້ວເດີຄັບພີ່ນ້ອງ ສຳລັບປະເພນີບຸນບັ້ງໄຟຂອງຈັງຫວັດຍະໂສທອນເຮົາພີ່ນ້ອງ. ຮ້ານຄ້າຮ້ານຂາຍເພິ່ນກໍເລີ່ມມາຕັ້ງຂອງແລ້ວເດີພີ່ນ້ອງເອີຍ ຫຼາກຫຼາຍຢ່າງພີ່ນ້ອງ ບໍ່ວ່າຊິເປັນເສື້ອຜ້າ ອາຫານການກິນ ຂອງໃຊ້ຂອງສອຍ ເພິ່ນກໍເລີ່ມມາທະຍອຍຕັ້ງຂອງຕັ້ງຮ້ານກັນແລ້ວພີ່ນ້ອງ. ກໍມີຢູ່ບາງສ່ວນນັ້ນລະພີ່ນ້ອງ ແຕ່ກໍຍັງບໍ່ທັນຫຼາຍປານໃດ ກວ່າຊິຮອດມື້ກໍຊິເຕັມພໍດີເນາະພີ່ນ້ອງເນາະ. ບໍ່ວ່າຊິແມ່ນເຄື່ອງຫຼິ້ນສວນສະໜຸກໃຫ້ເດັກນ້ອຍເລັກໆຫຼິ້ນພີ່ນ້ອງ ຫຼາຍຫຼາຍພີ່ນ້ອງ ຍິ່ງໃຫຍ່ອະລັງການ. ຮ້ານຄ້າກໍຕັ້ງຢູ່ເສັ້ນເກົ່ານັ້ນລະ ໜ້າໂຮງຮຽນສຸກຄືເກົ່າພີ່ນ້ອງ ເສັ້ນໂຕ້ລຸງ ເສັ້ນໂຕ້ລຸງ. ປີນີ້ເພິ່ນເລື່ອນມາຈັດກໍຄືວັນທີ 16 17 18 ເນາະພີ່ນ້ອງເນາະ. ປົກກະຕິແລ້ວເພິ່ນຊິຈັດທີ 2 ຂອງເດືອນພຶດສະພາຄົມເນາະ ຂອງທຸກປີ ເພາະວ່າຕິດເລືອກຕັ້ງພີ່ນ້ອງ ເພິ່ນເລີຍຂະຫຍັບອອກມາໜຶ່ງອາທິດພີ່ນ້ອງ. ແຕ່ຄວາມຍິ່ງໃຫຍ່ອະລັງການຍັງເໝືອນເດີມພີ່ນ້ອງເອີຍ. ຂໍເຊີນຊວນພີ່ນ້ອງລູກເພຈເຮົານີ້ລະ ໃຜບໍ່ເຄີຍມາເບິ່ງ ໃຫ້ມາເຫັນກັບຕາ ສົມຄຳລ່ຳລືເມືອງບັ້ງໄຟໂກ້ ຢ່າໃຫ້ເພິ່ນຕົວະໄດ໋ພີ່ນ້ອງ ຕ້ອງມາເຫັນກັບຕາໃນຊີວິດຄັ້ງໜຶ່ງ ວ່າເມືອງບັ້ງໄຟໂກ້ນີ້ເປັນຈັ່ງໃດ ສົມຄຳຊ່າຄຳລືເພິ່ນຢູ່ບໍ່ພີ່ນ້ອງເອີຍ.